ຍດີ ແລະ ສະຫວັດດີພໍ່ແມ່ພີ່ນ້ອງຝັ່ງລາວ ຝັ່ງໄທ ແລະ ທັງຕ່າງປະເທດ. ມາພໍ້ກັນຍາມແລງໆ ຫົວຄ່ຳເນາະພີ່ນ້ອງ. ຕອນນີ້ຫຼຽວໄປທາງໃນເມືອງສະຫວັນ ຟ້າດຳມືດຂະໜາດເລີຍ, ຝົນກຳລັງຊິມາ. ຍາມນີ້ເປັນຍາມຝົນເນາະ, ກະນານຄ່ຳໄດ໋ພີ່ນ້ອງ. ຕອນນີ້ນະ 18 ນາລິກາ ເກືອບເຄິ່ງແລ້ວ ແຕ່ຍັງແຈ້ງຢູ່. ຖ້າວ່າໃຜໄປໄຮ່ໄປນາ ກັບແຕ່ໄຮ່ແຕ່ນາ ກະຍັງເຫັນຮຸ່ງເຫັນຫົນຢູ່ພີ່ນ້ອງ. ເພິ່ນກະແຕ່ງມາຖືກເນາະ ໂລກມະນຸດເຮົາ. ຍາມຝົນລະນານຄ່ຳ, ຍາມແລ້ງລະຄ່ຳໄວເນາະ. ຕອນຍາມກ່ຽວເຂົ້ານະຄ່ຳໄວ ເພາະວ່າດິນແຫ້ງກະແດ້ງ, ເດີນທາງກະສະດວກສະບາຍ ບໍ່ລົ້ມຂີ້ຕົມ. ອັນນີ້ຍາມຝົນເນາະ ມັນກະຢາກເດີນທາງຍາກແດ່ຈັກໜ້ອຍ ໄປໄຮ່ໄປນາຢູ່ທາງບ້ານເຮົາເນາະ. ສາວສຸກກະມາເລົາຕີນເຫັດປວກພີ່ນ້ອງ. ພໍດີມື້ນີ້ບ່າວຕ້ອມເພິ່ນອອກໄປເລາະເຫັດປວກເນາະ, ບ່ອນທີ່ເຮົາເຄີຍເອົາທຸກປີຫັ້ນແຫຼະ. ບ່າວຕ້ອມເພິ່ນໄປຈອບເບິ່ງ, ບ່າວຕ້ອມເພິ່ນຄິດວ່າແມ່ເຖົ້າກັບໂຕກຽວຍັງບໍ່ທັນໄດ້ໄປເອົາ ຍັງບໍ່ທັນໄດ້ໄປເຫັນເນາະ. ເພິ່ນລະໄປເລາະເບິ່ງພີ່ນ້ອງ, ເພິ່ນເຫັນເຂົາເຈົ້າຖ່າຍລົງ ໃຜກະຄືວ່າໄດ້ເຫັດປວກເນາະ. ໄປເລາະເບິ່ງໂລດ ເຫັນກຳລັງແບບຈໍ່ດອກຈຸ້ມໆຢູ່ຫັ້ນນະພີ່ນ້ອງ. ດອກປະມານນີ້ ປະມານນີ້ ບ່າວຕ້ອມເພິ່ນເວົ້າວ່າຊິຈົ່ງໄວ້ໃຫ້ອັນໂຕກຽວໄປຖ່າຍຄລິບວ່າຊັ້ນ. ຄິດວ່າໂຕກຽວຍັງບໍ່ທັນໄປເອົາ, ເພິ່ນເບິ່ງຮອຍ ຄິດວ່າຍັງບໍ່ທັນມີຄົນເອົາ ເພາະວ່າຮອຍເຮົາໄປຈີມເອົາແຕ່ລະປີນະພີ່ນ້ອງ, ເຮົາຊິຈີມແບບຄ່ອຍໆເອົາອັນມີດຈີມຂຶ້ນ, ບໍ່ໄດ້ເອົາແບບກົ້ນຮາກກົ້ນໂຄນສະຈົນແປນ ຄືເຂົາເຈົ້າໄປຫາຢູ່ປ່າຢູ່ດົງເນາະ. ເຮົາຢາກອະນຸລັກໄວ້ໃຫ້ໄດ້ກິນທຸກປີຫັ້ນນະພີ່ນ້ອງ. ແລ້ວບ່າວຕ້ອມເພິ່ນກະເອົາມາໄດ້ໜ້ອຍໜຶ່ງພີ່ນ້ອງ, ເພິ່ນວ່າເອົາມາໄວ້ຂົ້ວໃສ່ຫົວຫອມ ໝາກພິກ ແລ້ວກະປົ່ນ ພໍດີໄດ້ບ່າຍເຂົ້າໜຽວ. ໂອ້ຍ ແຊບສຸດເລີຍນີ້ພີ່ນ້ອງ. ຄິດວ່າແມ່ເຖົ້າຍັງບໍ່ທັນໄປເອົາ, ທີ່ແທ້ໂລດແມ່ເຖົ້າຈົນເອົາແກງເຫັດປວກຍ່າງມາສົ່ງຮອດເຮືອນ. ບ່າວຕ້ອມພັດກຳລັງອອກໄປ ສວນກັນນະພີ່ນ້ອງ, ບໍ່ເຫັນກັນ. ມາແລ້ວບ່າວຕ້ອມເວົ້າ ປ້າ ເຫັດປວກກຳລັງອອກ ເພິ່ນວ່າເນາະ. ສາວສຸກວ່າ ຫາ ກໍອອກຫັ້ນແຫຼະ ແມ່ຫວາໄປເອົາແລ້ວເດ້ ວ່າຊັ້ນ. ແມ່ຫວາວ່າເອົາມາເລົາຕີນນະ ໄດ້ຢູ່ 2 ກິໂລ. ປ້າດ ໄດ້ຫຼາຍເນາະ ເພິ່ນວ່າ. ຕອນນີ້ກໍຍັງແບບດອກຈຸ້ມໆຫຼາຍຢູ່ໃດ໋ ບ່າວຕ້ອມເພິ່ນເວົ້າ. ສາວສຸກຈະອອກໄປເກັບເດ້ ຟັງເບິ່ງມື້ອື່ນພີ່ນ້ອງ, ຄັນບໍ່ຍ່າງອໍໂຕ້ວ່າຊິອອກໄປຕອນເຊົ້າເນາະ. ຢາກໄປຈີມເຫັດປວກອອນຊອນ. ເຫັດປວກອັນນີ້ນີ້ ຖ້າວ່າເພິ່ນໄດ້ອອກນີ້ ເພິ່ນຊິອອກຫຼາຍເດ້ພີ່ນ້ອງ, ໝູ່ໜຶ່ງນີ້ 2 ກິໂລ 3 ກິໂລ, ບ່ອນໜ້ອຍກະປະມານກິໂລໜຶ່ງ. ເຫັດປວກອັນນີ້ນະ ເພິ່ນເອີ້ນວ່າເຫັດປວກຈິກ ດອກນ້ອຍໆແບບນີ້ພີ່ນ້ອງ. ເຫັດປວກອັນນີ້ແຫຼະແຊບອັນດັບໜຶ່ງຂອງເຫັດປວກ ເພາະວ່າເພິ່ນຊິມີຄວາມຫອມ ແລ້ວກະຫວານເນາະພີ່ນ້ອງ. ນີ້ເດ້ ສະອອນເດ້ ຢາກກິນເດ້ພີ່ນ້ອງເອີຍ, ການຫວານໆຫອມໆເນາະ. ແຕ່ສາວສຸກຍັງກິນບໍ່ໄດ້ ແມ່ຫວາເພິ່ນເວົ້າວ່າປະມານລູກ 3 ເດືອນຈຶ່ງກິນໄດ້ເດີ. ເພາະແມ່ຫວານະເຄີຍກິນຕອນລູກໄດ້ 3 ເດືອນ, ສາວສຸກຫາກະ 2 ເດືອນນິດໆ ອໍໂຕ້ເນາະ, ກໍຍັງກິນບໍ່ໄດ້ ຢ້ານຜິດ. ພາສາບູຮານເພິ່ນວ່າຜິດກຳພີ່ນ້ອງ. ຢູ່ທາງນີ້ເລີຍພີ່ນ້ອງ, ຟ້າມືດຝົນທີ່ສາວສຸກເວົ້າ, ອັນນີ້ຄືທາງສະຫວັນນະເຂດເນາະ ໃນຕົວເມືອງ. ຟ້າມືດດຳຄຶເລີຍ ແລ້ວກະລົມກຳລັງແຮງຕອນນີ້, ເຢັນຂະໜາດເລີຍ. ສາວສຸກມັກຂະໜາດພີ່ນ້ອງ ຍາມຝົນເນາະ, ເຮັດໃຫ້ແບບນອນຫຼັບສະບາຍ ອາກາດເຢັນເນາະ. ເອື້ອຍໝີນະກັບຝັ່ງໄທແລ້ວເນາະພີ່ນ້ອງ. ເສຍດາຍເອື້ອຍໝີກັບຝັ່ງໄທກ່ອນ, ເອື້ອຍໝີກັບຝັ່ງໄທມື້ວານນີ້ ແລ້ວມື້ນີ້ພັດວ່າໄດ້ເຫັດປວກພີ່ນ້ອງ. ເອື້ອຍໝີບໍ່ໄດ້ທັນກິນເຫັດປວກນຳຊ້ຳ ກັບກ່ອນ ມາຫ້າຫົກມື້ຮອບນີ້ເນາະ. ພໍດີປູກຕົ້ນໄມ້ ອະນາໄມ ປູກ ຕັດຕົ້ນໄມ້ລົງເນາະ, ຕົວໃດທີ່ມັນແບບຊິຈຸສາຍໄຟ ບ່າວຕ້ອມເພິ່ນກໍເລາະຕັດໃຫ້ເນາະ. ຕອນນີ້ກໍຖືວ່າແປນຫຼາຍເຕີບ, ມື້ໃດວ່າງໆ ເພິ່ນກໍຊິມາອີກເນາະພີ່ນ້ອງ, ມາເດືອນລະຄັ້ງ ຫຼືວ່າ 2 ເດືອນຄັ້ງເນາະ, ເອົາຕາມເຮົາສະດວກມາໄດ້. ນີ້ພີ່ນ້ອງ ລົມແຮງຂະໜາດເລີຍຕອນນີ້ເນາະ. ລົດກະຂັບບັກໄວໆ ພີ່ນ້ອງເອີຍ. ເວລາໂຕນຄືນນີ້ ອໍໂຕ້ຫັ້ນ ຄັນຍັງຫຼັບບໍ່ສະໜິດນະພີ່ນ້ອງເອີຍ ສະດຸ້ງຕື່ນເນາະ. ຜູ້ໃຫຍ່ນີ້ກໍຍັງແບບຕົກໃຈນະ ສຽງລົດດັງບາງເທື່ອເນາະ. ຫຼາຍຄົນກະກຳລັງປິດບ້ານປິດເຮືອນເຂົ້າເຮືອນພີ່ນ້ອງເອີຍ ຝົນຕົກ ອາກາດເຢັນ. ສາວສຸກຮັບລົມທຳມະຊາດກ່ອນໜ້ອຍໜຶ່ງເນາະ. ຈັກໜ້ອຍຝົນຕົກກໍພາຫອບເຂົ້າແລ້ວນີ້ພີ່ນ້ອງ. ບ່າວຕ້ອມເພິ່ນກໍກຳລັງເອົາລູກກວຍລູກນອນຢູ່ທາງໃນເນາະ. ພີ່ນ້ອງ FC ເພິ່ນຖາມວ່າ ບ່າວຕ້ອມໄມ່ໄດ້ເມືອໄປທຳງານເຫລອ ເພິ່ນວ່າເນາະ. ບ່າວຕ້ອມກະໄປທຳງານຢູ່ເນາະພີ່ນ້ອງ ໄປຕອນເຊົ້າກັບຕອນເຢັນເນາະ. ແຕ່ວ່າມື້ໃດທີ່ວ່າສາວສຸກຍາກ ບ່າວຕ້ອມເພິ່ນກໍຊິຂໍອະນຸຍາດລາເນາະ ພາໄປສີດຢາບໍ ພາລູກໄປສີດຢາຫັ້ນແຫຼະພີ່ນ້ອງ ຫຼືວ່າມື້ໃດທີ່ສາວສຸກຍາກເນາະ. ດຽວບ່າວຕ້ອມເພິ່ນກໍຊິໄປທຸກວັນ ບາດນີ້ກໍບໍ່ລາແລ້ວພີ່ນ້ອງເອີຍ ໃຫ້ເພິ່ນກັບໄປເຂົ້າການແບບເຕັມເດືອນເລີຍບາດນີ້ນະ. ຊ່ວງນີ້ຍັງຍາກໜ້ອຍໜຶ່ງເນາະ. ບ່າວຕ້ອມກໍກຳລັງກວຍເປກ່ອມລູກ ເພິ່ນຍັງນອນຫຼັບບໍ່ສະໜິດ ງໍແງພີ່ນ້ອງ ຍາມແລງກໍຊິງໍແງປະມານນີ້ເລີຍ ກ່ອນນອນ ຫຼາຍມື້ແລ້ວ ຄືສາວສຸກເລົ່າສູ່ຟັງເລີຍ. ເຂົາເພິ່ນກ່ອມປ່ຽນ ເມື່ອຍກໍໄດ້ປ່ຽນກັນພີ່ນ້ອງ ອຸ້ມເວລາເພິ່ນໄຫ້. ສາວສຸກກະກຳລັງເອົາລູກເຂົ້າເຕົ້າພີ່ນ້ອງ ເພິ່ນບໍ່ຫຼັບ ບາດນີ້ສາວສຸກກໍເລີຍເອົາເພິ່ນເຂົ້າເຕົ້າ. ເພິ່ນກໍກິນໄດ້ທັງເຕົ້າແມ່ ແລ້ວກໍຂວດນົມພີ່ນ້ອງ ອໍໂຕ້ນະ. ຊິຮອດ 19 ນາລິກາແລ້ວຕອນນີ້. ຟັງເບິ່ງວ່າເພິ່ນຊິງໍແງຮອດຈັກໂມງມື້ນີ້ພີ່ນ້ອງ. ເມື່ອຍກະປ່ຽນກັນອຸ້ມກັບບ່າວຕ້ອມ ປ່ຽນກັນຍົວະ ຈົນເພິ່ນເຊົາໄຫ້ ເພິ່ນຈັ່ງນອນ. ກິນໝ່ຳ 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 ຢ່າໄຫ້ເດີ ມື້ແລງເດີ. ກິນໝ່ຳອີ່ມແລ້ວກໍນອນເດ້ ທ້ອງກໍບໍ່ໄດ້ອືດ ໝ່ຳກໍອີ່ມ ບັດໄຫ້ຈັງ. ສາວສຸກໄປເສີດເບິ່ງໃນຕິກຕັອກ ເຂົາເຈົ້າວ່າ ຮ້ອງໄຫ້ແບບເວລາດຽວກັນ ແຕ່ວ່າໄມ່ໄດ້ເປັນອະໄລ ໄມ່ໄດ້ເຈັບປວດ ອີ່ມນົມຢູ່ ເປັນໂຄລິກ ເພິ່ນວ່າ ແບບວ່າຫາສາເຫດບໍ່ໄດ້ ຮູ້ແຕ່ວ່າເປັນໂຄລິກ ເຂົາເຈົ້າວ່າພີ່ນ້ອງ. ກິນດີໆ ກິນດີໆ ເບິ່ງ ນີ້ໝ່ຳແມ່ອອກຢູ່ນີ້. ສາວສຸກກໍປ້ຳນຳ ເອົາລູກເຂົ້າເຕົ້ານຳ ຖ້າວ່າຍັງບໍ່ໄດ້ປ້ຳກໍເອົາລູກເຂົ້າເຕົ້າ ຄັນປ້ຳແລ້ວກໍນົມເບິດ ແລ້ວກໍໃຫ້ລູກກິນໃນຂວດພີ່ນ້ອງ ຂວດທີ່ປ້ຳໄວ້. ເພິ່ນກໍຍັງມືນຕາໃສຢູ່ພີ່ນ້ອງ ຈັກຊິນອນຈັກໂມງມື້ນີ້ ຈັກໜ້ອຍກໍຮອດໂມງເພິ່ນປ່ອຍພະລັງ ປ່ອຍພະລັງສຽງ. ເພິ່ນວ່າດີແລ້ວ ຮ້ອງໄຫ້ເນາະ ຈະໄດ້ແບບປອດໃຫຍ່ ດີຕໍ່ປອດ ປອດແຂງແຮງ ເພິ່ນວ່າ. ເຮັດຈັງບັດນີ້ ນີ້ໝ່ຳ ນີ້ໝ່ຳ ນີ້ໝ່ຳແມ່ ເຮັດຈັງ ມັນອອກຢູ່. ກິນ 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 ນອນເດີ ກິນອີ່ມຢ່າໄຫ້ເດີ ຄົນຮູ້ເດີ. ນະ ເບິ່ງອີ່ສັງ ມັນກິນນົມແລ້ວກໍແງນເບິ່ງຝາເພດານພີ່ນ້ອງ. ຊ່ວງເພິ່ນກຳລັງແບບແນມເຫັນສັດ ເພິ່ນກະແນມພຸ້ນແນມພີ້ແຫຼະພີ່ນ້ອງ. ມືດຊື່ໆ ຝົນຍັງບໍ່ທັນໄດ້ຕົກມາພີ່ນ້ອງ. ສົງໄສຕົກແຖວບ້ານຖັດໆໄປເນາະ ຟ້າມືດທາງພຸ້ນ. ກິນຈັບດີ ເປັນສາວ ຫຶ? ກິນຈັບດີ ແມ່ຍັງບໍ່ໄດ້ປ້ຳ ນົມຍັງມີຢູ່. ເປັນຈັງສະບັດອອກ ອີ່ມແລ້ວຊະບໍ? ຫຶ? ອີ່ມແລ້ວແມ່ບໍ່ໃຫ້ກິນເດ້ນີ້ ຫຶ? ບໍ່ໃຫ້ກິນເດ້ນີ້ ຫຶ? ຫຶ? ກິນດີໆ ກິນດີໆ ກິນດີໆ. ກິນດີໆ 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 ນີ້ໆ ເວລາແບບເອົາລູກເຂົ້າເຕົ້າຫັ້ນ ຊິຖຽງກັນກັບນົມພີ່ນ້ອງ ລູກກໍໄດ້ ສະບັດ ສະບັດ ບາງເທື່ອເພິ່ນຊິເຂົ້າ ສາວສຸກລະຄິດວ່ານົມມັນບໍ່ອອກ ບາງເທື່ອຄິດວ່ານົມມັນມາໜ້ອຍ ມາຊ້າ ເພິ່ນກໍເລີຍແບບເປັນແບບນີ້ ງໍແງນະພີ່ນ້ອງ. ໄປແລ້ວຖາມມັນ ປ້າຕຸກເພິ່ນກໍວ່າ ຢູໂຣກໍເປັນຄືກັນ ຕອນຍັງນ້ອຍ ຈະໄດ້ໄປເປົ່າເນາະ ໄດ້ໄປເປົ່ານົມ ແບບມັກຖຽງກັບນົມແບບນີ້ຄືກັນ. ເປັນແນວໃດ? ບໍ່ກິນດີໆ. ມາຕອນຫາຍໃຈດັງແທ້. ກິນ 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 ກິນດີໆ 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 ກິນອີ່ມແລ້ວນອນ. ແມ່ປັ້ນນົມໄວ້ໃຫ້ເດີ ກິນດີໆ. ເປັນແນວໃດ? ຫຶ? ກິນດີໆເດີ ກິນດີໆເດີ. ເປັນຈັ່ງໃດ? ປວດຫຼັງບາງເທື່ອພີ່ນ້ອງເອີຍ ສາວສຸກກໍໄດ້. ກົ້ມຫຼາຍປວດຫຼັງ. ບາງເທື່ອກໍແບບອໍໂຕ້ໃສ່ແພອ້ອມ ເຮົາກໍບໍ່ໄດ້ເອົາຫັ້ນ ໝອນລອງມາລອງ ຍັງໄປຍ່ຽວໃສ່. ຍາມນີ້ຍາມຝົນ ຊັກກໍບໍ່ແຫ້ງ ມັນເໝັນ ກໍເລີຍນັ່ງແບບນີ້ເອົາເນາະ ສ່ວນກົ້ນສ່ວນຫຼັງເພິ່ນ. ກິນດີໆນະ ແມ່ບໍ່ໃຫ້ກິນເດ້ຈັກໜ້ອຍ. ອີ່ມແລ້ວບໍ່ຊະ? ອີ່ມແລ້ວພໍ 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 ນະ ອີ່ມແລ້ວພໍ. ອີ່ມແລ້ວນອນນະ ແມ່ອຸ້ມກ່ອມນອນນະ. ອຸ້ມກ່ອມນອນ. ເປັນຈັ່ງໃດ? ຫຶ? ນອນກໍນອນເດ້. ກິນດີໆ ແມ່ບໍ່ໃຫ້ກິນນີ້. ຫັ້ນ ຫັ້ນ. ຍຸງກັດຕີນເດີ ຍຸງກັດຕີນນ້ອຍເດີ. ເປັນຈັ່ງໃດ?